सुप्रभात दर्शक बंधु आज डिसेम्बर 19 तारिख शुक्रवार चलतु नजर पकाइबा आज देश विदेश प्रमुख खबर गुड़िक किंतु ता पूर्व जदि आपण मैंने आम वीडियो को लाइक करना आम वीडियो को लाइक करी कमेंट रे जय जगन्नाथ लिखंतु। पुणी बढ़िला सुना रूपा दाम जानतु केते टंकारे पहुंचला सुना रेट। पुणी बढ़िला सुना और रूपा दर। सुना मूल्य वृद्धि पाइथिबा बेले रूपा मूल्य मध्य किलोग्राम पिछा 2.11 लाख रे पहुंची। तेबे अमेरिकार मुद्रास्फीति एवं भेनेजुएलार राजनैतिक उत्तेजना भितर सुना एवं रूपा मूल्य रे आगामी दिन में किछिटा परिवर्तन देखा मिल पारे बोली चर्चा होछि। 18 क्यारेट सुनार मूल्य ग्राम प्रति 10,113 टंका रहितबा बेले 24 क्यारेट सुनार प्रति ग्राम पिछा 12,360 टंका और 24 क्यारेट सुना प्रति ग्राम पिछा 13,484 टंका रही। तेबे भारत में रूपा मूल्य ग्राम पिछा 211 टंका और किलोग्राम पिछा 2,11,000 टंका पहुंची, जहाँकि गतकाली 208 टंका और किलोग्राम पिछा 2,08,000 टंका थिला। सेपरि 24 क्यारेट सुनार मूल्य प्रति ग्राम पिछा 13,484 टंका रही, जहाँकि पुणी थरे ग्राहकों को चिंतार पकाई। 2026 रे ओडिशा राजनीति रे हेबो कि बड़ परिवर्तन। पुरुखा और युव नेता गठन हो पारे आंचलिक दल। 2026 रे ओडिशा राजनीति रे बड़ परिवर्तन देखा मिल पारे। पराजय पर बीजेडी शक्ति हराउथिबा बेले नुआ आंचलिक दल गठन चर्चा बल गोटाउछि। एसबु भितरे वरिष्ठ नेता विजय महापात्रଙ୍କ बयान राज्य राजनीति रे भ्रुकुंजन सृष्टि करिछि। शासन तंत्ररू बीजेडी क्षमताच्युत हेबा परे ओडिशा राजनीति कड़ लेउटाइबा आरंभ करिछि। किछि नेता बीजेडी शिविररू बीजेपी कैंप को डिया मारिछंती तो बीजेडी रे भविष्यत नथिबा आकलन करी किछि नेता विकल्प संधान रे अछंती। एभली स्थिति रे ओडिशा राजनीतिर धुरंधर विजय महापात्रଙ୍କ बयान अनेक किछि इशारा करुछि। नवीन जिल्लारू विजयଙ୍କ ओडिशा राजनीति बड़ परिवर्तन देखिबो बयान विकल्प खोजुथिबा नेताଙ୍କ मनरे विश्वास जन्माइछंती विजय। एसबु भितरे राज्य राजनीतिर अनेक पुरुखा और अनुभवी नेताଙ୍କ लुचाछपा बैठक नुआ आंचलिक दल गठन को बल देउछि। तेबे नुआ आंचलिक दल गठन चर्चा सेतेबेले बढ़िछि जेतेबेले राज्यर अनेक वरिष्ठ और युव नेतृत्व निजर राजनैतिक क्यारियर सजाड़िबाकू नेबाकू जातीय दल उपरे भरोसा करि पारुनाहांती। बीजेडीरू विदा होइतिबा अनेक नेता मध्य एही तालिकारे सामिल रही। विजय महापात्र, सौम्यरंजन पट्टनायक, मोहम्मद मोकिम, प्रभात त्रिपाठी, अमर शतपथी, खारवेल स्वाई, भूपिंदर सिंह भली अनेक नेता मझिरे मझिरे नुआ आंचलिक दल गठन चर्चा को बल देउछंती। या बाद बीजेडी और कांग्रेस रे अलोड़ा एवं बीजेपी रे असंतुष्ट थिबा नेता मध्य नुआ आंचलिक दल गठन को भितरी समर्थन देउथबा चर्चा होछि। एमिति भी चर्चा होछि पंचायत निर्वाचन फलाफल को किछि नेता अपेक्षा करिसंती। या परे हुएत ओडिशा राजनीति कड़ लेउटाई पारे। धौली नाबालिका गणदुष्कर्म घटना मुख्य अभियुक्त सत्यप्रकाश हाथी गिरफ। धौली गणदुष्कर्म मामलार मुख्य अभियुक्त सत्यप्रकाश हाथी ओरफ जोकर गिरफ। जोकर को गंजामरू गिरफ कला कमिशनरेट पुलिस स्पेशल स्क्वाड। दुष्कर्म घटना पर जोकर प्रथमे खोर्धारे आत्मगोपन करथिला, परे गंजाम चली जाइथिला। जोकर को खोजी खोजी नाकरे पानी पीथिला पुलिस। शेषर गंजाम रे लुचिथिबा बेले ताकू काबू करथिला कमिशनरेट पुलिस स्पेशल स्क्वाड। तेबे जोकर जणे पेशादार अपराधी। ता नारे पूर्वरु 15टी मामला रहिछि। पूर्वरु पुलिस को हाणी जेल जाइथिला जोकर। आउ एही जेल फेरंता नाबालिका गणदुष्कर्मर मास्टरमाइंड। यह पूर्वरु घटना रे अन्य दुई अभियुक्तଙ୍କୁ गिरफ करिछि पुलिस। सामना को आसीथिला बांकुआल नदीपठारे नाबालिका गणदुष्कर्मर पूरा कहानी, जहाँकि बखाणीथिले तांको पुरुष बंधु। सेपटे फेरार अन्य अभियुक्तଙ୍କୁ धरिबा पई चढ़ाऊ जारी रखिछि तदंतकारी टीम। निछाटिया जागार सुजोग नै नर राक्षस पालटि जाइथिले जल्लाद माने। भूली जाइथिले हिताहित ज्ञान। नदी बंध तळकू घोषाड़ी नेबा परे पुरुष बंधुଙ୍କୁ पथରରେ छेचिथिले। पिंधा जामारे मुह को घोड़ाई देथिले। तापरे आखि आगरू नाबालिकांकु नदीपठ आड़कू घोषाड़ी घोषाड़ी नेथिले शैतान माने। रक्तमुखा होइतबा मनीष रूपी नृशंसक कबलरू बंचाबकू हाथ जोड़ी नेहुरा होइथिले नाबालिका। हेले नछोड़ बंधा होइथिले नर राक्षस। बंधा होइतबा दुई अभियुक्तଙ୍କ समेत बाकी अभियुक्त माने दुष्कर्म करबा सह वीडियो मध्य करथिले। सेपटे धौली गणदुष्कर्म मामला रेड फ्लैग अंतर्भुक्त करा जाई क्राइम ब्रांच को दिया जायछि तदंत भार। बछा बछा ऑफिसरଙ୍କୁ नै स्वतंत्र टीम गठन करिछि CAW क्राइम एगेंस्ट वुमेन। जंगल विभाग गाड़ी किणारे बड़ दुर्नीति 14 लक्ष दे किणिथिले थर।
जंगल विभाग रे थर गाड़ी किणाकु नहीं होइछि कि बड़ दुर्नीति। थर गाड़ी मोडिफिकेशन रे 5 कोटी अतिरिक्त खर्च नहीं विधानसभा रे मंत्री उत्तर देबा परे दुर्नीतिर गंध बारी होछि। एही घटनार तदंत हेब, दुर्नीति होइथिले कार्यानुष्ठान हेब बोली कहिसंती जंगल और परिवेश मंत्री। तेबे जंगल भितरे पेट्रोलिंग करबा पई जंगल विभाग किणिछि थर गाड़ी। 51टी गाड़ी को 7 कोटी रे किणे मोडिफिकेशन पई खर्च करिछि अधिक 5 कोटी, अर्थात गोटे गाड़ीर किणा मूल्य 24 लाख रु अधिक टंका। विधानसभा रे जंगल और परिवेश मंत्री उत्तर रखिबा परे थर किणाकु नै उठिछि प्रश्न। थर गाड़ी किणा और मोडिफिकेशन बा सौंदर्यीकरण नै विभागीय मंत्री कहिसंती मोडिफिकेशन रो आवश्यकता थिबा दृष्टिरू होई थाई पारे, किंतु आवश्यकता ठारू अधिक खर्च होइतिले तदंत होई कार्यानुष्ठान नियाजिबो। जंगल विभाग अधिकारी चढ़ुवा थर गाड़ी को पेट्रोलिंग उद्देश्य रे व्यवहार करिवे सरकारी बाबू। राति समय रे पेट्रोलिंग पई 2टी बड़ लाइट लगा जायछि। बंपर मोडिफिकेशन करा जायछि। एमिति अनेक किछि मोडिफिकेशन करा जायछि। एथिपई खर्च होछि 10 लाख टंका। तेबे एभली गाड़ी मोडिफिकेशन कले केते टंका खर्च होई पारे बोली जणे ऑटोमोबाइल डिजाइनर को पचरा जायतला। एभली मोडिफिकेशन कले अति बेसरे 3.5 रु 4 लाख टंका खर्च होई पारे बोली से कहचंती। जेउ गाड़ी 14 लाख रे किना जायछि तार टॉप मॉडल रो दाम प्राय 20 लाख टंका। तेणु जंगल विभाग से गाड़ी न किणे बेस मॉडल किणे 10 लाख टंका काहेकि खर्च करिछि बोली उठिछि प्रश्न। राज्य रे शीत सांगकु घन कुहुड़ी। कोरापुट दामनचोड़ी रे सर्वनिम्न तापमात्रा 2.9 डिग्री रेकर्ड। राज्य रे शीत सांगकु घन कुहुड़ी। कोरापुट दामनचोड़ी रे सर्वनिम्न तापमात्रा 2.9 डिग्री रेकर्ड होछि। प्रथम थर पई चलित वर्ष सबठु कम तापमात्रा रेकर्ड होछि। दामनचोड़ी रे तापमात्रा 2.9 डिग्री रहितबा बेले लमतापुट रे 4.3 एवं नंदपुर अंचल रे 4.6 एवं सिमलीगुड़ा अंचल रे रातिर तापमात्रा 5.5 डिग्री रेकर्ड होछि। तेबे राज्य रे 10 सहरर तापमात्रा 10 डिग्री तळे रहिछि। आगामी सप्ताह पर्यंत शीतर प्रभाव परिवर्तन हेबार संभावना नाही। शीत सांगकु हेउछि घन कुहुड़ी। काकटपुर अंचल रे कुहुड़ी प्रभाव रे साधारण जनजीवन प्रभावित होउथबा देखिबाकु मिलिछि। शीतुआ सकाळे कुहुड़ीर आस्तरण देह हाथकु कालुआ करि देउथबा बेले लोकमाने छक बजार रे चा दुकान रे गरम चा पी आश्वस्ति लाभ करथबा देखिबाकु मिलिछि। रास्ता रे सब जानवाहन लाइट लगाई यातायात करछंती। सेबरे स्कूल पिला माने सकाळु ट्यूशन जिबाकु नाना असुविधार सम्मुखीन होउछंती। बापांको हाथ छाड़िथिला दल कांग्रेस को संगठित करबाकू झियो लगाइछंती बळ। मोकिम को कांग्रेस पर करिदेबा परे कटक कांग्रेस दुई फाळ। दलीय कर्मी काहाकू निजर करिवे ताकू नेई शंकारे। या भितरे भक्तंको डाकरारे भुवनेश्वर दलीय रैली रे नजर आसीछंती मोकिम को झियो सोफिया। मोकिम कांग्रेस रु विदा हेले आगकू झियो सोफिया कौन करिवे, दल रे तांकर भूमिका कौन रहिबो, दलीय कार्यक्रम रे सोफिया सामिल हेबे कि नाही, एही भली अनेक प्रश्न रे पूर्णछेद टाणी बीजेपी ऑफिस घेराव रैली रे सामिल होइछंती कटक बारबाटी विधायिका सोफिया फिरदौस। बापा मोकिम को भली पीसीसी सभापति भक्तंक नेतृत्व को नै मनरे प्रश्नबाची नथिबार संकेत दैछंती सोफिया। कहते कटक रे कांग्रेस संगठन प्रभावित हेब नाही, जेमिति चलीथिला सेमिति चलिबो। एसबु भितरे पीसीसी सभापति कहते कहा द्वारा प्ररोचित होई विशृंखला न करंतु नेता। मोकिम कांग्रेस रु विदा हेबा परे कटक बारबाटी रे दलीय कर्मी एबे भाग भाग। काहाकू भरसिबे कहा साथी रे रहिबे ताकू नेई द्वंद्वरे। राजनीति छाड़ी नथिबा कही कांग्रेस रो पुरुणा कर्मी को निज पाखरे रखिबाकू उद्यम करिसेंती मोकिम। हेले मोकिम को सह रहिले दल विरोधी रो टैग लागिबो। सोफिया को सह रहिले मोकिम को साथ छाड़िबाकू पड़िबो। एभली स्थिति रे केमिति आगकू बढ़िबो कटक कांग्रेस संगठन। आगामी पदक्षेप नेई मोकिम एजाए निजर कार्ड खेली नांती, जाहाकू नेई संचय भितरे रहिछि कटक कांग्रेस कर्मी। महाराष्ट्र पूर्व मुख्यमंत्री बयान को नहीं छड़ सेनार पराक्रम उपरे प्रश्न। विवाद रे पृथ्वीराज। सेना उपरे विवादीय बयान देई अड़ुआरे पड़िथिबा कांग्रेस नेता पृथ्वीराज चौहान कहते से किछि भूल करिनांती और क्षमा भी मागिबे नाही। सेपटे बीजेपी कहिछि कांग्रेस सबुबेले सेनार मनोबल भांगे। सेनार पराक्रम और ऑपरेशन सिंदूर उपरे प्रश्न उठाइबा परे विवाद बढ़िबार लागिछि। तेबे पृथ्वीराज कहते मु किछि भूल कहिनी, मु क्षमा मागिबे नाही। विवाद बढ़िबा परे महाराष्ट्र पूर्वतन मुख्यमंत्री पृथ्वीराज चौहानकर यह हेउछि प्रथम बयान। पृथ्वीराज सेनार
ସୌର୍ଯ୍ୟ ଓ ଅପରେସନ ସିନ୍ଦୁର ଉପରେ ପ୍ରଶ୍ନ ଉଠାଇଥିଲେ, ଯାହାକୁ ନେଇ ବିବାଦ ଛିଡ଼ା ହେବା ସହ କଂଗ୍ରେସ ନେତାଙ୍କ ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ପାଇଁ ବିଜେପି ଦାବି କରିଛି। ମହାରାଷ୍ଟ୍ରର ପୂର୍ବ ମୁଖ୍ୟମନ୍ତ୍ରୀ ଅପରେସନ ସିନ୍ଦୁର ଉପରେ ପ୍ରଶ୍ନ ଉଠାଇଥିଲେ, କହିଥିଲେ କଂଗ୍ରେସ ନେତାଙ୍କ ମୁହଁରେ ପାକିସ୍ତାନ ଭାଷା। ଅପରେସନ ସିନ୍ଦୁରର ପ୍ରଥମ ଦିନରେ ଭାରତ ବଡ଼ କ୍ଷତି ସହିଥିଲା। ମେ 7ରେ ପ୍ରଥମ ଅଧଘଣ୍ଟା ଧରି ବଡ଼ ସଂଘର୍ଷ ହୋଇଥିଲା। ପାକିସ୍ତାନ ସାମ୍ନାରେ ଦୁର୍ବଳ ପଡ଼ିଯାଇଥିଲା ଦେଶ। ଭାରତୀୟ ସେନାର ଏକାଧିକ ଯୁଦ୍ଧ ବିମାନ ନଷ୍ଟ ହୋଇଥିଲା। ବାୟୁସେନା ଅଣ୍ଡରଗ୍ରାଉଣ୍ଡ ହୋଇଯାଇଥିଲା। କିଛି ସମୟ ପାଇଁ ଗୋଟେ ବି ବିମାନ ଉଡ଼ାଣ ଭରି ନଥିଲା। ପୁଣି ରାତି ଅଧରେ ଆକ୍ରମଣ ଜୋରଦାର କରିଥିଲା ଭାରତ। କେବଳ ଏତିକି ନୁହେଁ, କଂଗ୍ରେସର ବରିଷ୍ଠ ନେତା ଭାରତୀୟ ସ୍ଥଳସେନା ଉପରେ ମଧ୍ୟ ପ୍ରଶ୍ନ ଉଠାଇଛନ୍ତି। ସ୍ଥଳସେନା ଉପରେ ପୃଥ୍ୱୀରାଜଙ୍କ ପ୍ରଶ୍ନ, ଅପରେସନ ସିନ୍ଦୁର ସମୟରେ ସ୍ଥଳସେନାର ବିଶେଷ ମୁଭମେଣ୍ଟ ନଥିଲା। ମିସାଇଲ ଡ୍ରୋନରେ ଆକ୍ରମଣ କରୁଥିଲା ବାୟୁସେନା। ଅପରେସନ ସିନ୍ଦୁରରେ ବାୟୁସେନା ନିର୍ଣ୍ଣାୟକ ଭୂମିକା ତୁଲାଇଥିଲା। ଭବିଷ୍ୟତର ଯୁଦ୍ଧରେ ବାୟୁସେନାର ଅଧିକ ଆବଶ୍ୟକ ପଡ଼ିବ। ସେନାରେ 12 ଲକ୍ଷ ସଂଖ୍ୟକ ଯବାନଙ୍କ ଆବଶ୍ୟକତା କ'ଣ? ତେଣୁ ସ୍ଥଳ ସେନାର ଯବାନଙ୍କୁ ଅନ୍ୟ କୌଣସି କାମରେ ନିୟୋଜିତ କରାଯାଉ। ସେପଟେ ପୃଥ୍ୱୀରାଜଙ୍କ ବୟାନକୁ ସମର୍ଥନ ଜଣାଇଛି ଶିବସେନା ୟୁବିଟି। ରାସନ କାର୍ଡକୁ ନେଇ ବଡ଼ ଘୋଷଣା, ନୂଆବର୍ଷରୁ ବଣ୍ଟାଯିବ 15 ଲକ୍ଷ ରାସନ କାର୍ଡ। ଯୋଗାଣ ମନ୍ତ୍ରୀଙ୍କ ବଡ଼ ଘୋଷଣା, ନୂଆବର୍ଷରୁ ଆଉ 15 ଲକ୍ଷ ରାସନ କାର୍ଡ ବଣ୍ଟାଯିବ। କେହି ବି ଗରିବ ବିନା ରାସନ କାର୍ଡରେ ରହିବେ ନାହିଁ। ମନ୍ତ୍ରୀ କହିଛନ୍ତି, ରାଜ୍ୟ ସରକାରଙ୍କ ପାଖରେ ରାସନ କାର୍ଡର ଅଭାବ ନାହିଁ। ଏଯାଏଁ ସାରା ରାଜ୍ୟରେ 6 ଲକ୍ଷ 39 ହଜାର କାର୍ଡ ବଣ୍ଟା ସରିଛି। ଆହୁରି 15 ଲକ୍ଷ କାର୍ଡ ଆମ ପାଖରେ ଅଛି। ପ୍ରାୟ 15 ଲକ୍ଷ 33 ହଜାର ଆବେଦନ ଆସିଛି। ସେଥିରୁ ଅଯୋଗ୍ୟଙ୍କୁ ବାଦ ଦେଇ ସମସ୍ତ ଯୋଗ୍ୟଙ୍କୁ ରାସନ କାର୍ଡ ମିଳିବ ବୋଲି କହିଛନ୍ତି ମନ୍ତ୍ରୀ। ଏହା ପୂର୍ବରୁ ଇକେୱାଇସି କରାଇ ନ ପାରିଥିବା ହିତାଧିକାରୀମାନେ ଡିସେମ୍ବର 31 ସୁଦ୍ଧା ନିକଟସ୍ଥ ଖାଉଟି ସୁଲଭ ମୂଲ୍ୟ ଦୋକାନ ବା ରାସନ କାର୍ଡ ପରିଚାଳନା କେନ୍ଦ୍ରକୁ ଯାଇ ନିଜ ଆଧାରଯୁକ୍ତ ଇକେୱାଇସି କରାଇ ପାରିବେ ବୋଲି ଖାଦ୍ୟ ଯୋଗାଣ ଓ ଖାଉଟି କଲ୍ୟାଣ ବିଭାଗ ପକ୍ଷରୁ ସୂଚନା ଦିଆଯାଇଥିଲା। ହିତାଧିକାରୀଙ୍କ ଆଧାର ଭିତ୍ତିକ ଇକେୱାଇସି ପ୍ରକ୍ରିୟା ଜାରି ରହିଛି। ଏହା ସମସ୍ତ 11,827 ଗୋଟି ଖାଉଟି ସୁଲଭ ମୂଲ୍ୟ ଦୋକାନ ତଥା 314 ଗୋଟି ବ୍ଲକ ଓ 64 ଗୋଟି ପୌରାଞ୍ଚଳ କାର୍ଯ୍ୟାଳୟରେ କାର୍ଯ୍ୟରତ ଥିବା ରାସନ କାର୍ଡ ପରିଚାଳନା କେନ୍ଦ୍ରଗୁଡ଼ିକରେ ଜାରି ରହିଛି। ଏହା ବ୍ୟତୀତ ଅତ୍ୟାବଧି ଇକେୱାଇସି କରାଇ ନ ପାରିଥିବା ହିତାଧିକାରୀମାନଙ୍କୁ ପ୍ରତ୍ୟେକ ମାସର ପିଡିଏସ୍ ସାମଗ୍ରୀ ପୂର୍ବଭଳି ପ୍ରଦାନ କରାଯାଉଛି। କୌଣସି ଯୋଗ୍ୟ ହିତାଧିକାରୀଙ୍କୁ ଇକେୱାଇସି ହୋଇନଥିବା କାରଣରୁ ଖାଦ୍ୟ ସୁରକ୍ଷାରୁ ବଞ୍ଚିତ କରାଯାଇ ନାହିଁ। ଏହି ପ୍ରକ୍ରିୟା ଆସନ୍ତା ଡିସେମ୍ବର 31 ପର୍ଯ୍ୟନ୍ତ ଚାଲୁ ରହିବ। ପୂର୍ବରୁ ରାସନ କାର୍ଡକୁ ନେଇ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଅକ୍ଟୋବର ମାସରେ କହିଥିଲେ ଯେ, ଯେଉଁମାନେ ନିଜର ଇକେୱାଇସି କରାଇନାହାନ୍ତି ସେମାନଙ୍କୁ ଆସନ୍ତା ମାସରୁ ଆଉ ଚାଉଳ ମିଳିବ ନାହିଁ। ତେବେ କେନ୍ଦ୍ର ସରକାର ଇକେୱାଇସିକୁ ବନ୍ଦ କରିଛନ୍ତି। ଯେଉଁମାନେ ଇକେୱାଇସି ନ କରି ମଧ୍ୟ ଚାଉଳ ପାଉଛନ୍ତି, ଆସନ୍ତା ମାସରୁ ଏହାକୁ ବନ୍ଦ କରିଦିଆଯିବ। କିନ୍ତୁ ଗତ 7-8 ମାସ ଧରି ଇକେୱାଇସି ପ୍ରକ୍ରିୟା ଚାଲିଥିଲା, ତେଣୁ ଆଉ ବଢ଼ିବ ନାହିଁ। କିନ୍ତୁ କେନ୍ଦ୍ର ସରକାର ଯଦି ଇକେୱାଇସି ଅବଧି ବଢ଼ାଇବେ, ତାହେଲେ ରାଜ୍ୟ ସରକାର ମଧ୍ୟ ଏହା ଅବଧିକୁ ବଢ଼ାଇବେ। ଏହାସହ ଯେଉଁମାନେ ରାସନ କାର୍ଡରୁ ବାଦ ପଡ଼ିଥିବେ ସେମାନେ ଲିଖିତ ଭାବେ ଜଣାଇଲେ ସେମାନଙ୍କ କଥା ବିଚାର କରାଯିବ। ରାଜ୍ୟରେ ଏବେ ବି 15 ଲକ୍ଷ 67 ହଜାରରୁ ଅଧିକ ରାସନ କାର୍ଡ ଧରି ଇକେୱାଇସି କରାଇ ନଥିବା ସୂଚନା ରହିଛି। କିନ୍ତୁ ଗତ ସେପ୍ଟେମ୍ବର 30 ତାରିଖରେ ଇକେୱାଇସି କରାଇବାର ଶେଷ ତାରିଖ ଥିଲା। କେନ୍ଦ୍ର ସରକାର ଏହି ପ୍ରକ୍ରିୟାକୁ ବନ୍ଦ କରିଦେଇଥିଲେ। ପୂର୍ବ ସରକାର ସମୟରେ ଅନେକ ଭୂତ ହିତାଧିକାରୀ ଚାଉଳ ଉଠାଉଥିବା ନେଇ ଅଭିଯୋଗ ହୋଇ ଆସୁଥିଲା। ମହାପ୍ରଭୁଙ୍କ ସହ ବାରମ୍ବାର ବୁଝାମଣା ମାନୁନାହାନ୍ତି ଅମାନିଆ, ପ୍ରଶାସନ ବେଫିକର। ପୁଣି ରତ୍ନ ସିଂହାସନରେ ବିରାଜିତ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ଫଟୋ ଭାଇରାଲ। କଡ଼ା ସୁରକ୍ଷା ବ୍ୟବସ୍ଥା ଥିବା ସତ୍ତ୍ୱେ ବାରମ୍ବାର ଶ୍ରୀମନ୍ଦିର ଭିତରକୁ ମୋବାଇଲ, ହିଡେନ୍ କ୍ୟାମେରା ଯିବାରୁ ଶ୍ରୀମନ୍ଦିର ସୁରକ୍ଷା ଉପରେ ବଡ଼ ପ୍ରଶ୍ନବାଚୀ ସୃଷ୍ଟି ହୋଇଛି। ପ୍ରଶାସନ ଅବହେଳାକୁ ଦାୟୀ କରିବା ସହ କାର୍ଯ୍ୟାନୁଷ୍ଠାନ ଦାବି କରିଛନ୍ତି ଶ୍ରଦ୍ଧାଳୁ। କଟକଣା ସତ୍ତ୍ୱେ ମାନୁନାହାନ୍ତି ଅମାନିଆ। ବଡ଼ ଦେଉଳ ଭିତରେ ଉଠାଉଛନ୍ତି ଫଟୋ, ସୋସିଆଲ ମିଡିଆରେ ପୋଷ୍ଟ କରୁଛନ୍ତି। ସେମିତି ଶ୍ରୀମନ୍ଦିର ଗର୍ଭଗୃହ ଭିତରର ଫଟୋ ହୋଇଛି ଭାଇରାଲ। ଆଶୀର୍ବାଦ 945 ନାମକ ଜଣେ ବ୍ୟକ୍ତି ତାଙ୍କ ସୋସିଆଲ ମିଡିଆରେ ରତ୍ନ ସିଂହାସନରେ ବିରାଜିତ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ଫଟୋ ପୋଷ୍ଟ କରିଛନ୍ତି। ଭିତର ଫଟୋ ଭାଇରାଲ ପରେ ଶ୍ରୀମନ୍ଦିର ସୁରକ୍ଷାକୁ ନେଇ ଉଠିଛି ପ୍ରଶ୍ନ। ଅମାନିଆଙ୍କ ବିରୋଧରେ କଠୋର ଦଣ୍ଡବିଧାନ କରିବାକୁ ଦାବି ହୋଇଛି। ରତ୍ନ ସିଂହାସନର ଫଟୋ ଭାଇରାଲ ପରେ ଘଟଣାକୁ ଗୁରୁତର ସହ ନେଇ ସିଂହଦ୍ୱାର ଥାନାରେ ମାମଲା ରୁଜୁ କରିଛି ପୋଲିସ। ଶ୍ରୀମନ୍ଦିର ଆଇନରେ ପରିବର୍ତ୍ତନ ପାଇଁ ରାଜ୍ୟ ସରକାରଙ୍କୁ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଚିଠି ଲେଖିଛନ୍ତି। ଏହି ପ୍ରସଙ୍ଗରେ ଆଇନମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍ତି, ପୁରୁଣା ଆଇନରେ
ପରିବର୍ତ୍ତନ ପାଇଁ ପ୍ରକ୍ରିୟା ଚାଲିଛି। ନିୟମ ଉଲ୍ଲଂଘନକାରୀଙ୍କ ବିରୋଧରେ କଠୋର ଦଣ୍ଡବିଧାନ ହେବ। ଶ୍ରୀମନ୍ଦିର ଭିତର ଫଟୋ ବାରମ୍ବାର ଭାଇରାଲ ହେଉଛି। ଅନେକ ସମୟରେ ଶ୍ରଦ୍ଧାଳୁଙ୍କ ନିକଟରୁ ମୋବାଇଲ ଓ ହିଡେନ୍ କ୍ୟାମେରା ଜବତ ହେଉଛି, କିନ୍ତୁ ସେମାନଙ୍କ ବିରୋଧରେ ଦୃଷ୍ଟାନ୍ତମୂଳକ କାର୍ଯ୍ୟାନୁଷ୍ଠାନ ହେଉନି, କେବଳ ଜରିମାନା କରି ଛାଡ଼ି ଦିଆଯାଉଛି। ପ୍ରଶ୍ନ ଉଠୁଛି, ମହାପ୍ରଭୁଙ୍କ ସହ ଆଉ କେତେ ବୁଝାମଣା? କେବେ ସୁନିଶ୍ଚିତ ହେବ ଶ୍ରୀମନ୍ଦିର ସୁରକ୍ଷା? ଏହି ଯୋଜନାରେ ଖାତାକୁ ଆସୁଛି 1,500 ଟଙ୍କା, 2 ଲକ୍ଷ ବୀମା ବି ମିଳୁଛି। କେନ୍ଦ୍ର ସରକାରଙ୍କ ପକ୍ଷରୁ ଅନେକଗୁଡ଼ିଏ ଯୋଜନା କାର୍ଯ୍ୟକାରୀ କରାଯାଉଛି। ଯୋଜନା କାର୍ଯ୍ୟକାରୀ ହେବା ସହିତ ସମୟକ୍ରମେ ସେଗୁଡ଼ିକରେ ସଂଶୋଧନ ମଧ୍ୟ ହୋଇଥାଏ। ତେବେ ଗରିବ ଶ୍ରମ ପରିବାରଙ୍କ ପାଇଁ କେନ୍ଦ୍ର ଓ ରାଜ୍ୟ ସରକାରଙ୍କ ଦ୍ୱାରା ପରିଚାଳିତ ଯୋଜନାଗୁଡ଼ିକ ମଧ୍ୟରୁ ଇ ଶ୍ରମ ଯୋଜନା ମଧ୍ୟ ଅନ୍ୟତମ। ଏହି ଯୋଜନା 2021 ମସିହାରେ ଆରମ୍ଭ ହୋଇଥିଲା ଏବଂ ବର୍ତ୍ତମାନ ଏହା ଇ ଶ୍ରମ କାର୍ଡ ଭତ୍ତା ଯୋଜନା 2025 ଭାବରେ ଜଣାଶୁଣା। ଏହି ଯୋଜନାର ଲକ୍ଷ୍ୟ ହେଉଛି ଦୈନିକ ମଜୁରୀ କିମ୍ବା ଛୋଟ କାମ ଉପରେ ନିର୍ଭର କରୁଥିବା ଲୋକଙ୍କୁ ସହାୟତା ପ୍ରଦାନ କରିବା। ନିର୍ମାଣ ଶ୍ରମିକ, ଘରୋଇ ସହାୟକ, କୃଷି ଶ୍ରମିକ, ରିକ୍ସା ଚାଳକ, ଗାଡ଼ି ଚାଳକ, ମତ୍ସ୍ୟଜୀବୀ ଏବଂ ଅନ୍ୟାନ୍ୟ ଛୋଟ ଶ୍ରମିକ ଏହି ଯୋଜନାର ମୁଖ୍ୟ ହିତାଧିକାରୀ। ଏହି ଯୋଜନା ଅଧୀନରେ ପ୍ରଦାନ କରାଯାଇଥିବା ଆର୍ଥିକ ସହାୟତା କିଛି ଆଶ୍ୱସ୍ତି ପ୍ରଦାନ କରିଛି, ବିଶେଷକରି ଯେଉଁମାନଙ୍କର ଜୀବିକା ସମ୍ପୂର୍ଣ୍ଣ ଭାବେ ଦୈନିକ ରୋଜଗାର ଉପରେ ନିର୍ଭର କରେ। ତେବେ ସରକାର 2025 ପ୍ରାରମ୍ଭରେ ଘୋଷଣା କରିଥିଲେ ଯେ ଯେଉଁ ଶ୍ରମିକମାନେ ସଫଳତାର ସହ ଇ ଶ୍ରମ ପୋର୍ଟାଲରେ ପଞ୍ଜୀକରଣ କରିଛନ୍ତି ସେମାନଙ୍କୁ ପର୍ଯ୍ୟାୟକ୍ରମେ 1,500 ଟଙ୍କା ଆର୍ଥିକ ସହାୟତା ମିଳିବ। ଏହି ରାଶିକୁ ପ୍ରତ୍ୟକ୍ଷ ଲାଭ ସ୍ଥାନାନ୍ତରଣ ବା ଡିବିଟି ମାଧ୍ୟମରେ ସେମାନଙ୍କ ବ୍ୟାଙ୍କ ଆକାଉଣ୍ଟକୁ ସ୍ଥାନାନ୍ତର କରାଯାଉଛି। ଶ୍ରମିକମାନେ ଏହି ଟଙ୍କାକୁ ସେମାନଙ୍କ ପରିବାରର ଆବଶ୍ୟକତା, ପିଲାଙ୍କ ଶିକ୍ଷା କିମ୍ବା ସ୍ୱାସ୍ଥ୍ୟ ସେବା ପାଇଁ ବ୍ୟବହାର କରିବେ। ତେବେ ଇ ଶ୍ରମ କାର୍ଡ ଶ୍ରମିକଙ୍କୁ କେବଳ ଆର୍ଥିକ ସହାୟତା ନୁହେଁ ବରଂ ଅନ୍ୟାନ୍ୟ ଅନେକ ସୁବିଧା ପ୍ରଦାନ କରାଯାଏ। 60 ବର୍ଷ ବୟସ ପରେ ମାସିକ 3,000 ଟଙ୍କାର ପେନ୍ସନ୍, ଦୁର୍ଘଟଣା ମୃତ୍ୟୁ କ୍ଷେତ୍ରରେ 2 ଲକ୍ଷ ଟଙ୍କାର ବୀମା କଭରେଜ, ଆଂଶିକ ଅକ୍ଷମତା କ୍ଷେତ୍ରରେ 1 ଲକ୍ଷ ଟଙ୍କାର ସହାୟତା, ଆୟୁଷ୍ମାନ ଭାରତ ଯୋଜନା ଅଧୀନରେ 1 ଲକ୍ଷ ମାଗଣା ସ୍ୱାସ୍ଥ୍ୟ ସେବା, ରାସନ କାର୍ଡ, ଉଜ୍ଜ୍ୱଳା ଯୋଜନା ଏବଂ ଦକ୍ଷତା ବିକାଶ କାର୍ଯ୍ୟକ୍ରମ ଭଳି ଅନ୍ୟାନ୍ୟ ଯୋଜନା ସହିତ ଯୋଡ଼ି ହେବାର ସୁବିଧା ରହିଛି। ତେବେ ଏହି ଯୋଜନାର ଲାଭ ପାଇବା ପାଇଁ ଶ୍ରମିକମାନଙ୍କୁ କିଛି ଆବଶ୍ୟକତା ପୂରଣ କରିବାକୁ ପଡ଼ିବ। ତେବେ ପ୍ରଥମେ ହେଉଛି ବୟସ 16ରୁ 59 ବର୍ଷ ମଧ୍ୟରେ ହେବା ଆବଶ୍ୟକ। ଶ୍ରମିକ ଅସଂଗଠିତ କ୍ଷେତ୍ରରେ ନିଯୁକ୍ତି ପାଇଥିବା ଆବଶ୍ୟକ। ମାସିକ ଆୟ 15,000 ଟଙ୍କାରୁ କମ୍ ହେବା ଆବଶ୍ୟକ। ଆଧାର କାର୍ଡ ଏବଂ ବ୍ୟାଙ୍କ ଆକାଉଣ୍ଟ ବାଧ୍ୟତାମୂଳକ। ମୋବାଇଲ ନମ୍ବର ଆଧାର ସହିତ ଲିଙ୍କ ହେବା ଆବଶ୍ୟକ। ଭୁବନେଶ୍ୱର ଏମ୍ସକୁ ଯିବ ସ୍ୱତନ୍ତ୍ର ଆମ୍ବୁଲାନ୍ସ କରିଡର, ଆଉ ଟ୍ରାଫିକରେ ଫସିବେନି ରୋଗୀ। ଜରୁରୀକାଳୀନ ସ୍ଥିତିରେ ରୋଗୀଙ୍କୁ ସୁରକ୍ଷିତ ଓ ଶୀଘ୍ର ହସ୍ପିଟାଲରେ ପହଞ୍ଚାଇବା ପାଇଁ ରାଜ୍ୟ ସରକାର ଏକ ବଡ଼ ମାଷ୍ଟର ପ୍ଲାନ ପ୍ରସ୍ତୁତ କରିଛନ୍ତି। ଭୁବନେଶ୍ୱର ଖଣ୍ଡଗିରି ଛକରୁ ଏମ୍ସ ପର୍ଯ୍ୟନ୍ତ ଏକ ସ୍ୱତନ୍ତ୍ର ଆମ୍ବୁଲାନ୍ସ କରିଡର ନିର୍ମାଣ କରାଯିବ। ପୂର୍ତ୍ତ ଓ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନଙ୍କ ଅଧ୍ୟକ୍ଷତାରେ ଅନୁଷ୍ଠିତ ଏକ ଉଚ୍ଚସ୍ତରୀୟ ବୈଠକରେ ଏହି ନିଷ୍ପତ୍ତି ନିଆଯାଇଛି। ରୋଗୀଙ୍କୁ ଗୋଲ୍ଡେନ୍ ଆୱାର ମଧ୍ୟରେ ଚିକିତ୍ସା ଯୋଗାଇ ଦେବା ଏହି ପ୍ରକଳ୍ପର ମୂଳ ଲକ୍ଷ୍ୟ। ଖଣ୍ଡଗିରିରୁ ଏମ୍ସ ପର୍ଯ୍ୟନ୍ତ ସମ୍ପୂର୍ଣ୍ଣ ରାସ୍ତାକୁ 3 ଲେନ୍ରେ ପରିଣତ କରାଯିବ। ଏଥିମଧ୍ୟରୁ ଗୋଟିଏ ଲେନ୍ କେବଳ ଆମ୍ବୁଲାନ୍ସ ଚଳାଚଳ ପାଇଁ ସଂରକ୍ଷିତ ରହିବ। ଏହି ସ୍ୱତନ୍ତ୍ର କରିଡରକୁ ହଳଦିଆ ରଙ୍ଗରେ ଚିହ୍ନଟ କରାଯିବ। ଏଥିରେ ଯେପରି ଅନ୍ୟ ଗାଡ଼ି ପ୍ରବେଶ ନ କରେ ସେଥିପାଇଁ ସୁରକ୍ଷାକର୍ମୀ ନିୟୋଜିତ ହେବା ସହ ସିସିଟିଭି କ୍ୟାମେରା ଲଗାଯିବ। ଅମାନିଆ ଗାଡ଼ି ଚାଳକଙ୍କଠାରୁ ଭାରି ଜରିମାନା ମଧ୍ୟ ଆଦାୟ କରାଯିବ। ରାସ୍ତା ପ୍ରଶସ୍ତୀକରଣ ପାଇଁ ଆବଶ୍ୟକ ସ୍ଥଳେ ଡ୍ରେନ୍ ଘୁଞ୍ଚାଯିବ ଏବଂ ଜମି ଅଧିଗ୍ରହଣ ମଧ୍ୟ କରାଯିବ। ଆଇଗିଣିଆ ଆଳୁଗଦି ଜଙ୍କସନରୁ ଏମ୍ସ ପର୍ଯ୍ୟନ୍ତ ଜବରଦଖଲ ଉଚ୍ଛେଦ କରି ଭେଣ୍ଡିଂ ଜୋନ୍ ନିର୍ମାଣ ପାଇଁ ମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍ତି। ଇପିଏଫ୍ଓ କର୍ମଚାରୀଙ୍କ ପାଇଁ ଖୁସି ଖବର, ଏହି ଦିନଠାରୁ ଏଟିଏମ୍ରୁ ଉଠାଇ ପାରିବେ ଇପିଏଫ୍ ଟଙ୍କା। କେନ୍ଦ୍ର ଶ୍ରମ ମନ୍ତ୍ରୀ ମନସୁଖ ମାଣ୍ଡବ୍ୟ ଘୋଷଣା କରିଛନ୍ତି ଯେ କର୍ମଚାରୀଙ୍କ ପାଇଁ ଇପିଏଫ୍ ଉଠାଣ ପ୍ରକ୍ରିୟା ଖୁବ୍ ଶୀଘ୍ର ବହୁତ ସହଜ ହୋଇଯିବ। ସେ କହିଛନ୍ତି ଯେ ମାର୍ଚ୍ଚ 2026 ସୁଦ୍ଧା କର୍ମଚାରୀମାନେ ୟୁପିଆଇ ଏବଂ ଏଟିଏମ୍ ମାଧ୍ୟମରେ ସେମାନଙ୍କର ଇପିଏଫ୍ ଆକାଉଣ୍ଟରୁ ସିଧାସଳଖ ଟଙ୍କା ଉଠାଣ କରିପାରିବେ। ଏହାର ଅର୍ଥ ହେଉଛି ଇପିଏଫ୍ ପାଣ୍ଠି ଉଠାଣ ଏବେ ବ୍ୟାଙ୍କରୁ ଟଙ୍କା ଉଠାଣ ପରି ସହଜ ହୋଇଯିବ। ମନସୁଖ ମାଣ୍ଡବ୍ୟ ସ୍ୱୀକାର କରିଛନ୍ତି ଯେ ଏପର୍ଯ୍ୟନ୍ତ ଲୋକଙ୍କୁ ଇପିଏଫ୍ ଉଠାଇବା ପାଇଁ ଅନେକ ଫର୍ମ ପୂରଣ କରିବାକୁ ପଡୁଥିଲା, ଯାହା ସାଧାରଣ କର୍ମଚାରୀମାନଙ୍କୁ ଅସୁବିଧାର ସମ୍ମୁଖୀନ ହେବାକୁ ପଡୁଥିଲା। ଏବେ ଏହି ପ୍ରକ୍ରିୟା ସମ୍ପୂର୍ଣ୍ଣ ଡିଜିଟାଲ ଏବଂ ସୁଗମ ହେବ। ସରକାର ପୂର୍ବରୁ ଇପିଏଫ୍ ଆକାଉଣ୍ଟଗୁଡ଼ିକୁ ୟୁଏଏନ୍, ଆଧାର ଏବଂ ବ୍ୟାଙ୍କ ଆକାଉଣ୍ଟ ସହିତ ଲିଙ୍କ କରିସାରିଛନ୍ତି। ଏବେ ଡିବିଟି କାର୍ଡ ଏବଂ ଏଟିଏମ୍ ବିକଳ୍ପ ଯୋଡ଼ାଯିବ। ଏହା ଆବଶ୍ୟକ ହେଲେ କର୍ମଚାରୀମାନଙ୍କୁ ତୁରନ୍ତ ସେମାନଙ୍କର ଇପିଏଫ୍ ବାଲାନ୍ସ 75% ପର୍ଯ୍ୟନ୍ତ ଉଠାଇବାକୁ ଅନୁମତି ମିଳିବ। ଏମାନଙ୍କ ଆକାଉଣ୍ଟକୁ ଆସିବନି କିଷାନ ନିଧି ଯୋଜନାର 22ତମ କିସ୍ତି। ଚାଷୀ ଭାଇମାନେ ଜାଣନ୍ତୁ ଏହି ଜରୁରୀ କଥା।
प्रधानमंत्री किसान सम्मान निधि योजना देशर लक्ष लक्ष चाषी एक गुरुत्वपूर्ण आश्वस्ति प्रमाणित होइछि। एही योजना अधीन रे चाषी मानकु सेमानकर चाष आवश्यकता जेपरिक बिहन सार कीटनाशक एवं अन्यान्य खर्च पूरण करिबारे साहाय्य करिबा पई प्रतिवर्ष 3टी किस्ती रे 6000 टंका आर्थिक सहायता प्रदान करा जाय। चाषी माने प्रत्येक थर एही किस्ती प्रदान पई उत्साहर सहित अपेक्षा करती। तेबे प्रधानमंत्री किसान सम्मान निधि योजनार 22तम किस्ती संपर्क में पुणी थरे आलोचना जोर धरिछि। नूतन वर्ष 2026 आरंभ में चाषी माने खुशी खबर पाइबे बोली आशा करा जाउछि। तेबे चाषी माने परवर्ती किस्तीर तारीख जानिबाकू आग्रही थिबा बेले सरकार ए पर्यंत 22तम किस्ती पई कोनोसी सरकारी तारीख घोषणा करिनाहंती। किंतु गणमाध्यमर रिपोर्ट अनुसार सरकार फेब्रुआरी 2026 शेष सुधा परवर्ती किस्ती जारी करि पारंती। जदि यह हुए तेबे यह चाषींको पई एक बड़ आश्वस्ति हेबो। हेले यह जानिबा मध्य गुरुत्वपूर्ण जे केउ चाषी माने 22तम किस्ती पाइबे नाही, जाद्वारा सेमाने समय मध्य आवश्यक परिवर्तन करि पारिबे। तेबे केवाईसी पूरा होई नथिले चाषी माने सेमानकर 22तम किस्ती टंका पाइबे नाही। सेपरि बैंक अकाउंट रे आधार लिंक नथिले, बैंक विवरणी भूल थिले, हिताधिकारी तालिकारु आपणको ना उड़ी जिबा सहित चाषी पंजीकरणर अभाव होइथिले, आपणको ना एवं स्थिति ए सबु सठिक नथिले आपण माने पीएम किसान रो 22तम किस्ती टंका पाइ परिबे नाही। मुख्यमंत्री कन्या विवाह योजना मिलिबो 51,000 टंका। राज्यर गरीब और आर्थिक अनग्रसर परिवार झील विवाह ओडिशा सरकार एक बड़ घोषणा करछंती। नूतन भाव आरंभ होइतबा मुख्यमंत्री कन्या विवाह योजना बा MKBY माध्यम रे योग्य हिताधिकारी को 51,000 टंकार आर्थिक सहायता प्रदान करा। बाल्य विवाह रोकवा और कन्या संतानर शिक्षा को प्रोत्साहित करने एही योजनार मूल लक्ष्य रही। योजना अंतर्गत मोट 51,000 टंकारु निम्नमते प्रदान करा। कन्यार बैंक अकाउंट को सीधासलख 35,000 टंका ट्रांसफर करा। शाढ़ी अलंकार और बासनकुसन 10,000 टंका धार्य करा जायथिबा बेले विवाह आयोजन साजसज्ज और खाद्यपेय बाकी 6,000 टंका व्यय करा। तेबे योग्यता और शर्तावली कौन रही एही कन्या विवाह योजना पाई? तेबे बयस सीमा विवाह समय कन्यार बयस 18 रु 35 वर्ष मध्य एवं बरर बयस 21 रु 35 वर्ष मध्य होइतबा आवश्यक। सेभली उभय बर और कन्या ओडिशार स्थायी बासिंदा होइतबा जरूरी। एही योजना मुख्यतः बीपीएल एवं आर्थिक अनग्रसर वर्गर परिवारक पई उद्दिष्ट अटे। विधवा एवं असहाय श्रेणीर महिला को एथिरे प्राथमिकता दियाजिब। तेबे किपरि हेबो कार्यकारी? राज्य महिला और शिशु विकास विभाग पक्षरु एही योजना कार्यकारी हेबो। अंगनवाड़ी कर्मी, गोष्ठी उन्नयन अधिकारी बा बीडीओ एवं स्वेच्छासेवी संगठन माने हिताधिकारी चिन्हट और नथिपत्र जांच रे सहायता करिवे। 2025-26 रु 2029-30 आर्थिक वर्ष पर्यंत एही योजना पई सरकार 59.30 कोटी टंकार बजेट व्यवस्था करछंती। एही योजना रे समूह विभाग को मध्य प्रोत्साहन दियाजिबो। आउ चलिबनी बिल्डरଙ୍କ मनमानी सहज होला अपार्टमेंट कमन एरिया पंजीकरण। आउ चलिबनी बिल्डर मानଙ୍କ मनमानी एणिकी रियल एस्टेट प्रकल्पर संपूर्ण मालिकाना सेठाकर बासगृह क्रेताଙ୍କ हातକୁ ଯିବ। एथिसह सहज होइछि अपार्टमेंटर कमन एरिया रेजिस्ट्रेशन। मात्र 20,000 टंकार रेजिस्ट्रेशन हेब रियल एस्टेट प्रकल्पर संपूर्ण कमन एरिया। तेबे एसोसिएशन ऑफ आल्टी बासगृह क्रेताଙ୍କ संघ नाम पंजीकृत हेब कमन एरिया। एथिपाई रेजिस्ट्रेशन नियम रे संशोधन आनिला राजस्व विभाग। पूर्वरु कमन एरिया रेजिस्ट्रेशन फी को नहीं उपजिथिला द्वंद्व। 2023 रु ओडिशा अपार्टमेंट मालिकाना सत्व आईन आसीथिबा सत्वे द्वंद्व जोगु होई पारुनथला कमन एरिया रेजिस्ट्रेशन, जाके अपार्टमेंट पंजीकरण रे साजिथिला बड़ प्रतिबंधक। फलरे अपार्टमेंट पंजीकरण लागिथिला रोक। जेल जगिब एआई कैमेरा पाचेरी डेइले बाजिब साइरन। जेल पाचेरी रे लागिब अत्याधुनिक एआई कैमेरा। पाचेरी डेई बंदी खसिबाकू उद्यम कले बाजी उठिब साइरेन। जेल पाचेरी डेई अनेक बंदी फेरार हेउथबा बेले एहाकू रोकिबा लागि बड़ पदक्षेप नेबाकू जाउछि जेल विभाग। कटक चौद्वार जेल रु 2 दुर्दांत अपराधी फेरार मारिबा परे एबे जेल विभाग रो पसिछि चेता। एणिकी जेल सुरक्षा रे मुतयन हेबो एआई कैमेरा। 18टी जेल रे लागिबो प्राय 300 एआई कैमेरा। एथिलागी खर्च हेबो प्राय 2 कोटी टंका। कोनोसी कैदी जेल पाचेरी डेई खसी पळाबाकू उद्यम कले तुरंत बाजिब साइरन। पाचेरी देई कोनोसी सामग्री बाहर
ଭିତରକୁ ଆସିଲେ କିମ୍ବା ଭିତରୁ ବାହାରକୁ ଗଲେ ବି ସାଇରନ୍ ବାଜିବ। ପ୍ରାଥମିକ ପର୍ଯ୍ୟାୟରେ ପରୀକ୍ଷାମୂଳକ ଭାବେ ଗୋଟିଏ ଜେଲ୍ରେ ଏ ବ୍ୟବସ୍ଥା କାର୍ଯ୍ୟକାରୀ ହେବ। ଜେଲ୍ ବିଭାଗର ତଥ୍ୟ ଉପରେ ନଜର ପକାଇଲେ ଗତ 25 ବର୍ଷରେ ମୋଟ 107 ବନ୍ଦୀ ଜେଲ୍ରୁ ଚମ୍ପଟ ମାରିଛନ୍ତି। 68 ଜଣ ଧରାପଡ଼ିଥିବା ବେଳେ ଏବେ ବି 39 ବନ୍ଦୀ ଫେରାର ଅଛନ୍ତି। ବଡ଼ କଥା ହେଉଛି ସେମାନଙ୍କ ମଧ୍ୟରୁ ଅନେକ ବନ୍ଦୀ ହତ୍ୟା ମାମଲାରେ ଜଡ଼ିତ। ଏବେ ଜେଲ୍ ପାଚେରୀରେ ଏଆଇ କ୍ୟାମେରା ଲାଗିବା ଦ୍ୱାରା ଜେଲ୍ର ସୁରକ୍ଷା ବଢ଼ିବ ବୋଲି କହିଛନ୍ତି ଜେଲ୍ ଡିଜି। ନୂଆ ବର୍ଷରେ ସୁଭଦ୍ରା ହିତାଧିକାରୀଙ୍କୁ ମିଳିବ 10,000 ଟଙ୍କା। ସୁଭଦ୍ରା ହିତାଧିକାରୀଙ୍କ ପାଇଁ ଖୁସି ଖବର। ନୂଆ ବର୍ଷରେ ଏକାଥରକେ 10,000 ଟଙ୍କା ପାଇବେ ନୂଆ ହିତାଧିକାରୀ। ତେବେ ଏନେଇ ସୂଚନା ଦେଇଛନ୍ତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ସେ କହିଛନ୍ତି, ଆମେ ପୋର୍ଟାଲ ଖୋଲିଛୁ। 21 ବର୍ଷ ଯାହାକୁ ହୋଇଛି ସେମାନେ ଆପେ ଆପେ ଏହି ପୋର୍ଟାଲରେ ଯୋଡ଼ି ହୋଇଯିବେ। ତେବେ ସମସ୍ତେ ସୁଭଦ୍ରା ଟଙ୍କା ପାଇବେ, ସେଥିପାଇଁ ଆମ ବିଭାଗ କାମ କରୁଛି। କ୍ଷେତ୍ର ପରିଦର୍ଶନ ପରେ ସୁଭଦ୍ରା ଯୋଜନାରେ ଯୋଡ଼ି ହୋଇଛନ୍ତି 17 ଲକ୍ଷରୁ ଉର୍ଦ୍ଧ୍ୱ ମହିଳା। ବର୍ତ୍ତମାନ 1,93,99,801 ମହିଳା ପ୍ରଥମ ବା ଦ୍ୱିତୀୟ କିସ୍ତି ଟଙ୍କା ପାଇଛନ୍ତି। ସେଥିମଧ୍ୟରୁ 97,51,479 ଜଣ ମହିଳା ସୁଭଦ୍ରା ଟଙ୍କା ପାଇସାରିଥିବା କହିଛନ୍ତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ଏଥିସହିତ ନୂଆବର୍ଷରେ ନୂଆ ହିତାଧିକାରୀ 2ଟି କିସ୍ତିର ଟଙ୍କା ଏକାଥରେ ଅର୍ଥାତ୍ 10,000 ଟଙ୍କା ପାଇବେ ବୋଲି କହିଛନ୍ତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ବିଧାୟକଙ୍କ ଦରମା ବୃଦ୍ଧି ପ୍ରସଙ୍ଗ ମୁଖ୍ୟମନ୍ତ୍ରୀଙ୍କୁ ପୁନର୍ବିଚାର ଦାବି କଲେ ବିଜେପି ବିଧାୟକ। ଓଡ଼ିଶାରେ ବିଧାୟକମାନଙ୍କ ଦରମା ବୃଦ୍ଧି ପ୍ରସଙ୍ଗରେ ଏବେ ରାଜନୈତିକ ମହଲରେ ଚର୍ଚ୍ଚାର ବିଷୟ ପାଲଟିଛି। ଏହି ନିଷ୍ପତ୍ତିକୁ ନେଇ ଜନସାଧାରଣଙ୍କ ମଧ୍ୟରେ ଅସନ୍ତୋଷ ଦେଖାଦେବା ପରେ ଏବେ ଏହା ଉପରେ ପୁନର୍ବିଚାର କରିବାକୁ ଦାବି ଜୋର ଧରିଛି। ତେବେ ବିଜେପି ବିଧାୟକ ଦଳର ଏକ ଗୁରୁତ୍ୱପୂର୍ଣ୍ଣ ବୈଠକ ପରେ ଶାସକ ଦଳର ବିଧାୟକମାନେ ମୁଖ୍ୟମନ୍ତ୍ରୀଙ୍କୁ ଭେଟି ଦରମା ବୃଦ୍ଧି ନିଷ୍ପତ୍ତିର ପୁନର୍ବିଚାର ପାଇଁ ଦାବି କରିଛନ୍ତି। ସଂସଦୀୟ ବ୍ୟାପାର ମନ୍ତ୍ରୀ ମୁକେଶ ମହାଲିଙ୍ଗ ସୂଚନା ଦେଇ କହିଛନ୍ତି ଯେ ଲୋକମତକୁ ସମ୍ମାନ ଜଣାଇ ଦରମା ବୃଦ୍ଧି ନିଷ୍ପତ୍ତି ଉପରେ ପୁନର୍ବିଚାର କରିବାକୁ ସେମାନେ ମୁଖ୍ୟମନ୍ତ୍ରୀଙ୍କୁ ଅବଗତ କରାଇଛନ୍ତି। ଜନସାଧାରଣଙ୍କର ଭାବନାକୁ ଗୁରୁତ୍ୱ ଦେଇ ଏହି ପଦକ୍ଷେପ ନିଆଯାଇଛି। ସୂଚନାଯୋଗ୍ୟ ଯେ ଗତ ଡିସେମ୍ବର 9 ତାରିଖରେ ଶୀତକାଳୀନ ଅଧିବେଶନ ସମୟରେ ବିଧାନସଭାରେ ସର୍ବସମ୍ମତିକ୍ରମେ ବିଧାୟକଙ୍କ ଦରମା ଓ ଭତ୍ତା ବୃଦ୍ଧି ବିଲ୍ ପାରିତ ହୋଇଥିଲା। ଏଥିରେ ବିଧାୟକଙ୍କ ମୋଟ ଦରମା ଓ ଭତ୍ତା 1 ଲକ୍ଷ ଟଙ୍କାରୁ ବୃଦ୍ଧି ପାଇ 3,45,000 ଟଙ୍କାକୁ ବୃଦ୍ଧି ପାଇଥିଲା। ଅର୍ଥାତ୍ ଦରମା ପ୍ରାୟ 3 ଗୁଣ ବଢ଼ିଥିଲା। ଏହା ସହିତ ପୂର୍ବତନ ବିଧାୟକଙ୍କ ପେନ୍ସନ ରାଶିରେ ମଧ୍ୟ ବୃଦ୍ଧି ଘଟିଥିଲା। ଘାଟିରେ ଆତଙ୍କୀ ଲଞ୍ଚପ୍ୟାଡ୍ ନୂଆବର୍ଷରେ ବଡ଼ ଆକ୍ରମଣ ଯୋଜନା। ଜମ୍ମୁ କାଶ୍ମୀରର ସାମ୍ବାରେ 3 ସନ୍ଦିଗ୍ଧ ଆତଙ୍କବାଦୀ। ହାଇଆଲର୍ଟରେ ସୁରକ୍ଷା ବାହିନୀ। ଜମ୍ମୁ କାଶ୍ମୀରର ସାମ୍ବା ଜିଲ୍ଲା ଅନ୍ତର୍ଗତ ମାନସର ଜଙ୍ଗଲରେ ଜଣେ ସ୍ଥାନୀୟ ବ୍ୟକ୍ତି 3 ସନ୍ଦିଗ୍ଧ ଆତଙ୍କବାଦୀଙ୍କୁ ଦେଖିଥିବା କହିଛନ୍ତି। ଜଣେ ସେନା ୟୁନିଫର୍ମରେ, ଅନ୍ୟ 2 ଜଣ କଳା ପୋଷାକରେ ବ୍ୟାକ୍ପ୍ୟାକ୍ ଓ ବନ୍ଧୁକ ସହିତ ଥିଲେ। ଲୋକଙ୍କୁ ସେମାନେ ଇସାରାରେ ପାଖକୁ ଡାକିବାରୁ ଭୟରେ ପଳାଇ ପୋଲିସକୁ ଖବର ଦେଇଛନ୍ତି। ତେବେ ପୋଲିସ, ସେନା ଓ ସିଆର୍ପିଏଫ୍ ସର୍ଚ୍ଚ ଅପରେସନ ଆରମ୍ଭ କରିଛନ୍ତି। ସାମ୍ବା ସହ ଜମ୍ମୁ ଓ କଠୁଆରେ ହାଇ ଆଲର୍ଟ ଜାରି କରାଯାଇଛି। ଉଧମପୁରରେ ସୋମବାର ଗୁଳି ବିନିମୟ ପରେ ଏହି ଘଟଣା ଉତ୍ତେଜନା ବଢ଼ିଛି। ତେବେ ଡିଆଇଜି ଶିବକୁମାର ଶର୍ମା ଅପରେସନ ସମୀକ୍ଷା କରୁଛନ୍ତି। ତେବେ ଘାଟିରେ ଆତଙ୍କୀ ଲଞ୍ଚପ୍ୟାଡ୍ ନୂଆବର୍ଷରେ ବଡ଼ ଆକ୍ରମଣ ଯୋଜନା କରାଯାଉଛି। ସାମ୍ବା ଜିଲ୍ଲା ଜଙ୍ଗଲରେ 3 ସନ୍ଦିଗ୍ଧ ଆତଙ୍କବାଦୀ, ଜଣେ ସେନା କମାଣ୍ଡ ୟୁନିଫର୍ମ, 2 ଜଣ କଳା ପୋଷାକରେ ଥିବାର ନଜର ଆସିଛନ୍ତି। ତେବେ ଡିଆଇଜି ଶିବକୁମାର ଶର୍ମା ଅପରେସନ ତଦାରଖ କରୁଥିବା ବେଳେ ଲୋକଙ୍କୁ ସତର୍କ ରହିବାକୁ ମଧ୍ୟ ପରାମର୍ଶ ଦେଇଛନ୍ତି। ହୋହାଲ୍ଲା ଭିତରେ ଭିବିଜି ରାମଜି ବିଲ୍ ଗୃହୀତ, ବିରୋଧୀ ଚିରିଲେ ବିଲ୍। ବିରୋଧୀଙ୍କ ପ୍ରବଳ ହୋହାଲ୍ଲା ଭିତରେ ଲୋକସଭାରେ ଗୃହୀତ ହେଲା ଭିବିଜି ରାମଜି ବିଲ୍। ଜୋରଦାର ହୋହାଲ୍ଲା ଓ ହାଙ୍ଗାମା ଭିତରେ ଏହି ବିଲ୍ ପାସ୍ ହୋଇଛି। ତେବେ ଏହାକୁ ନେଇ ସଂସଦରେ ସରକାର ଓ ବିରୋଧୀ ମୁହାଁମୁହିଁ ହୋଇଥିଲେ। ବିଲ୍ର କପି ଚିରି ବିରୋଧୀ ଫିଙ୍ଗୁଥିବା ଦେଖିବାକୁ ମିଳିଥିଲା। ମନରେଗା ନାଁ ବଦଳାଇ ନୂଆ ଯୋଜନା ଭିବିଜି ରାମଜି ଆଣିବାକୁ ସରକାରଙ୍କ ଉଦ୍ୟମକୁ କଂଗ୍ରେସ ତୀବ୍ର ବିରୋଧ କରିଛି। ଏନେଇ ସରକାର ଓ ବିରୋଧୀ ମୁହାଁମୁହିଁ ହୋଇଥିଲେ। ତେବେ ବିରୋଧୀ ମନରେଗା ନାମ ପରିବର୍ତ୍ତନକୁ ଆଦୌ ଗ୍ରହଣ କରିନାହାନ୍ତି। ଯୋଜନା ସହ ମହାତ୍ମା ଗାନ୍ଧୀଙ୍କ ନାମ ଜଡ଼ିତ ଥିଲା, ହେଲେ ସେମାନେ ଗାନ୍ଧୀଙ୍କ ନାଁ ହଟାଇବାକୁ ଚାହୁଁଛନ୍ତି। ଏହା ମହାତ୍ମା ଗାନ୍ଧୀଙ୍କ ପ୍ରତି ବଡ଼ ଅପମାନ ବୋଲି ବିରୋଧୀ ଅଭିଯୋଗ କରିଛନ୍ତି। ଏହି ପ୍ରସଙ୍ଗରେ ଲୋକସଭା ଉତ୍ତର ରଖିଥିଲେ କେନ୍ଦ୍ର ଗ୍ରାମୀଣ ବିକାଶ ମନ୍ତ୍ରୀ ଶିବରାଜ ସିଂ ଚୌହାନ। ଭିବିଜି ରାମଜି ବିଲ୍ ପାସ୍ ପରେ ଲୋକସଭା ଦିନକ ପାଇଁ ମୁଲତବୀ ରହିଛି। ଛତିଶଗଡ଼ ସୁକମାରେ ସୁରକ୍ଷାକର୍ମୀ ମାଓବାଦୀ ମୁହାଁମୁହିଁ, 3 ମାଓବାଦୀ ନିପାତ। ଛତିଶଗଡ଼ ସୁକମାରେ ସୁରକ୍ଷାକର୍ମୀଙ୍କ ଗୁଳିରେ 3 ମାଓବାଦୀ ସଫା। ଉଭୟ ପକ୍ଷଙ୍କ ମଧ୍ୟରେ ଏବେ ବି ଜାରି ରହିଛି ଗୁଳି ବିନିମୟ। ସୁକମା ଗୋଲାପଲ୍ଲୀ ଥାନା ଅନ୍ତର୍ଗତ ଜଙ୍ଗଲରେ ମାଓବାଦୀଙ୍କ ଉପସ୍ଥିତି ନେଇ ସୂଚନା ମିଳିବା ପରେ ଆକ୍ସନ ମୋଡକୁ ଆସିଥିଲା ଡିଆର୍ଜି ଟିମ୍। ଏହି ସମୟରେ ଉଭୟଙ୍କ ପକ୍ଷ ମଧ୍ୟରେ ଗୁଳି ବିନିମୟ ହୋଇଥିବା ବେଳେ 3 ଜଣ ମାଓବାଦୀଙ୍କ ମୃତ୍ୟୁ ହୋଇଛି। ଏବେ ବି ଜଙ୍ଗଲ ଭିତରେ ସର୍ଚ୍ଚ ଅପରେସନ ଜାରି ରହିଥିବା ବେଳେ ମାଓବାଦୀଙ୍କୁ
खोजुछन्ति सुरक्षाकर्मी। निकटरे सुंदरगढ़ और झारखंड सरंडा जंगलरू विस्फोरक सामग्री जबत होइछि। 11 माओवादीଙ୍କ विरोधରେ चार्जशीट दाखल କରିଛି एनआईए। पत्थर खणिକୁ विस्फोरक पठाइबा समୟରେ 4000 केजी विस्फोरक लूट घटनाରେ 11 अभियुक्तଙ୍କ विरोधରେ आरोप पत्र दाखल କରିଛି। ଏହି 11 ଜଣଙ୍କ विरोधରେ यूएपी एक्ट VNS आर्म्स एक्ट ର ବିଭିନ୍ନ ଧାରାରେ ମାମଲା ରୁଜୁ କରାଯାଇଛି। ଏହି 11 ମାଓବାଦୀ ଅପରାଧିକ ଷଡ଼ଯନ୍ତ୍ର ପ୍ରସ୍ତୁତି ଓ କାର୍ଯ୍ୟକରଣରେ ସକ୍ରିୟ ଭାବେ ଜଡ଼ିତ ଥିବା ତଦନ୍ତ ବେଳେ ଏନଆଇଏ ପ୍ରମାଣ ପାଇଛି। ତେବେ 20 କିଲୋର ମୋଟ 200 ପ୍ୟାକେଟ ଲୁଟ୍ ହୋଇଥିଲା। ବିସ୍ଫୋରକ 27 ମେ 2025 ରେ ବିସ୍ଫୋରକ ଗୁଡ଼ିକୁ ଇଟମା ବିସ୍ଫୋରକ ଷ୍ଟେସନରୁ ବାଙ୍କୋ ପଥର ଖଣିକୁ ନିଆଯାଇଥିଲା। ସେତେବେଳେ 10,015 ଜଣ ଶସ୍ତ୍ରଧାରୀ ମାଓବାଦୀ ଗାଡ଼ିକୁ ଓ ଚାଳକଙ୍କୁ ଜବରଦସ୍ତି ଅପହରଣ କରିନେଇଥିଲେ। ଘଟଣାରେ ପୁଲିସ ଓ ବିଏସଏଫ ଯବାନଙ୍କ ଦ୍ୱାରା ସର୍ଚ୍ଚ ଅପରେସନ ଆରମ୍ଭ ହୋଇଥିଲା। टाटा पावर स्पष्टीकरण पोस्ट पेड ପାଇଁ सिक्यूरिटी डिपोजिट जरूरी। निज पक्षरु दोष छड़ाइला टाटा पावर। एडिशनल सिक्यूरिटी डिपोजिट किछि नुआ कथा नुहे, एहा पूर्वरु मध्य थिला। इलेक्ट्रिसिटी एक्ट 2003 नियम अनुसार सबु काम करा जाउथिबा कहिछि टाटा पावर। एहा एक रेगुलेटेड बिजनेस। विद्युत बिल कनेक्शन चार्जेस सबु रेगुलेटेड। जेउ सिक्यूरिटी डिपोजिट निया जाउछि ताहा उपरे क्रेडिट इंटरेस्ट मध्य दिया जाउछि। एडिशनल सिक्यूरिटी डिपोजिट बाबद रे गणमाध्यम रे विज्ञापन दिया जाउछि। स्मार्ट मीटर संपूर्ण सठिक रीडिंग नेउछि जहा पुराना मीटर रीडिंग नेउथिला। तेबे स्मार्ट मीटर समान ढंग रे काम करथुबा कछि टाटा पावर। अधिक टंका आसीबा एक भ्रम अटे। सेमिति कोनोसी स्थान रे हेउ नै बोली सफेई रखिछि टाटा पावर। तेबे पुराना मीटर और स्मार्ट मीटर उभय को व्यवहार करा जाउथुबा कछि टाटा पावर। अन्यपटे टीपीसीओडीएल रो मनमानी को विरोध करी बीजेडी प्रतिवाद करछि। भुवनेश्वर टीपीसीओडीएल कार्यालय आगरे बिजु युव और छात्र जनता दल बड़ विक्षोभ करछि। टाटा पावर अतिरिक्त सुरक्षा जमा नोटिस प्रत्याहार एवं स्मार्ट मीटर प्रत्याहार दाबी रे प्रतिवाद करछि दल। विक्षोभ समावेश रे युव बीजेडी सभापति चिन्मय साहू और छात्र बीजेडी सभानेत्री इप्सिता साहू वरिष्ठ बीजेडी नेतांक समेत शताधिक कर्मी टीपीसीओडीएल कार्यालय आगरे विक्षोभ करछन्ति। भिडियोटी को शेष जाए देखिथिबारु आपनकु धन्यवाद। जदि आपण माने एपर्यंत आम वीडियो को लाइक करनाते आम वीडियो को लाइक करी कमेंट रे जय जगन्नाथ लिखंतु। एते सहित आम चैनल को सब्सक्राइब करी पाखरे थिबा बेल आइकन को प्रेस करंतु।